ܪܒܝ ܥܡܢܘܐܝܠ، ܚܫܒܢ ܡܛܐ ܠܗ ܥܕܢܐ ܕܐܦܢ ܠܐ ܬܟܪܬ ܡܫܘܚܝܬ̈ܐ، ܦܫܡܬܐ ܝܘܠܦܢܐ ܠܝܬ ܡܛܝܐ ܠܗ ܡܢܘܟ. ܚܙܝ ܡܘܕܝ ܒܬ ܬܟܪܬ، ܡܢ ܡܫܘܚܬܐ ܒܬ ܓܒܬ، ܐܢ ܚܒܩ̈ܐ ܒܬ ܬܟܪܬ. ܓܪܒܢ ܐܝ ܡܫܘܚܝܬ̈ܐ ܚܕܟܡܐ ܝܪܝܟ̈ܐ ܝܢܐ، ܐܝܢܐ ܐܗܐ ܡܫܘܚܬܐ ܝܠܗ ܒܘܬ ܐܗܘܠ ܓܘܢܝܬܐ ܕܒܢܝ̈ ܐܘܡܬܢ. ܫܡܐ ܕܡܫܘܚܬܐ ܝܠܗ ܡܕܝܢܬܐ ܕܫܝܫܐ ܝܢ ܡܕܝܢܬܐ ܕܫܘܫܐ. ܡܢ ܡܕܝܢܬܝ ܕܫܝܫܐ، ܘܗܡ ܚܘܪܕܝܬܐ ܒܗܝܟܠܐ ܕܓܪ̈ܡܐ ܐܢܫܝ̈ܐ، ܘܚܘܦܐ ܕܬܦܢܐ ܥܠ ܟܠ ܚܦܝܐ، ܚܢܝܩܐ ܠܓܒܪ̈ܐ ܗܫܝ̈ܐ. ܣܝܢܐ ܕܠܐܟܐ ܬܒܝܠܝܐ، ܘܩܪܐ ܩܪܐ ܕܦܩܩܐ، ܚܙܝ ܠܩܪܩܦܝܬܐ ܕܚܟܝܡܢ ܒܠܦܐ ܕܦܘܚܐ ܡܫܪܘܩܐ. ܣܗܪܐ ܡܠܝܐ ܓܘ ܕܗܘ ܣܝܢܐ ܒܣܚܝܐ ܒܕܒܩܐ ܦܪܝܫܐ، ܘܚܙܘܐ ܚܬܝܐ ܠܘܚܐ ܡܕܘܠܚܐ ܥܠ ܦܬܐ ܕܣܗܪܐ ܓܪܝܫܐ. ܐܗܐ ܡܕܝܢܬܝ ܒܬܪܣܐ ܩܝܡܬܐ ܥܠ ܪܡܛܐ ܕܡܪܝܡܢܘܬܐ. ܐܦܣܘ، ܐܦܣܘ، ܠܐܟܐ ܐܝܬܠܗ ܩܝܡܐ ܒܗܦܟܐ ܕܟܠ ܗܝܡܢܘܬܐ. ܘܐܢ ܦܪܘܫܐ ܝܢܐ ܙܒܝܒܦ ܥܠ ܪܫܝܗܝ ܩܝܡܐ ܘܟܠܝܐ، ܐܪܥܐ ܒܩܠܒܐ ܘܠܐ ܡܫܚܠܦܝ، ܡܪܝܫܝܗܝ ܒܬ ܚܙܬ ܬܠܝܐ. ܐܗܐ ܡܕܝܢܬܝ ܕܓܘܢ̈ܐ ܩܪܝܚܐ، ܢܘܟܪܝܐ ܠܥܝܢ̈ܐ ܘܫܝܚܐ، ܫܠܐ ܦܪܚܐ ܠܦܪܚܐ ܠܝܠܐ ܡܩܠܘܣܐ ܝܠܗ ܘܡܫܒܘܚܐ. ܘܥܢܕܐ ܠܩܪܓܐ، ܘܥܢܕܐ ܠܩܪܓܐ، ܡܢܫܝ ܠܝ ܒܝܬܐ. ܩܛܥܚ ܠܗ ܡܘܢܬܐܓ، ܕܝܪ ܡܘܢܬܐܓ. ܘܥܢܕܐ ܠܩܪܓܐ ܗܐ ܒܣܦܪܐ ܕܝܗܒܠ ܠܗ ܦܣܣܐ ܕܙܡܪ، ܘܥܘܡܪܐ ܢܦܝܠܐ ܒܬܪ ܕܕܝܘܐ، ܘܠܝܬ ܐܝܟܐ ܠܕܝܘܐ ܕܫܒܪ. ܬܘܠ ܥܠ ܢܘܢܐ ܗܐ ܒܒܠܝܐ، ܘܒܙܐ ܒܙܒܘܙܐ ܦܪܝܛܐ، ܘܢܡܪܐ ܗܘܝܐ ܩܘܠܐ ܕܛܘܝܐ، ܘܫܝܕܐ ܡܢ ܩܘܦܣܐ ܫܪܝܛܐ. ܬܚܙܝ ܠܫܘܪܐ ܣܝܩܐ ܕܓܕܝܪܐ، ܒܪܝܫܝܗܝ ܩܘܦܐ ܡܒܕܘܪܐ، ܘܡܢ ܕܐܢ ܬܝܢ̈ܐ ܕܡܓܕܘܪܐ ܝܢܐ، ܒܩܝܡܐ ܣܦܪܐ ܓܘܪܐ. ܚܙܝ ܠܐܡܘܪܐ ܗܐ ܒܓܠܦܐ ܡܫܘܚܬܐ ܥܠ ܚܦܪܐ ܪܨܝܨܐ، ܣܚܐ ܬܪܥܐ ܘܚܒܩܐ ܬܒܝܪܐ، ܒܘܠܗܝܐ ܘܥܒܪܐ ܘܓܝܣܐ. ܕܦܐ ܩܪܝܚܐ ܘܟܪܟܐ ܣܪܝܩܐ ܡܚܕܘܪܐ ܝܠܗ ܘܒܩܪܝܐ. ܣܝܡܐ ܛܝܫܐ ܫܥܘܠܐ ܕܩܠܡܐ، ܕܒܝܫܬܐ ܒܓܠܕܐ ܕܣܦܪܝܐ. ܒܢܣܝܢܐ ܗܕܟܐ ܫܢܝܙܐ، ܡܐܝܟܐ ܐܝܬܠܝ ܠܡܠܚܘܡܐ. ܫܥܪܐ ܕܡܢܛܦ ܡܢܐ ܘܕܘܫܐ ܠܒܘܣܡܐ ܕܚܒܪܐ ܪܚܘܡܐ. ܕܟܪܐ ܕܐܝܬܠܝ ܟܡܐ ܝܢܐ ܚܒܝܚܐ، ܘܦܩܚܐ ܕܚܫܚܬܝ ܒܪܝܙܐ. ܡܠܝ ܛܪܝܦܐ ܘܗܘܢܝ ܚܒܝܚܐ، ܘܚܠܡܝ ܕܘܚܩܐ ܚܪܝܙܐ. ܡܠܝܐ ܕܝܕܐ ܚܡܪܐ ܕܫܬܢ، ܥܡ ܪܚܢܐ ܕܡܠܐ ܘܚܝܙܐ. ܩܘܡܐ ܕܦܬܚ ܩܘܦܣܐ ܕܪܢܝ ܘܦܠܛ ܡܓܘܘܟ ܕܚܝܙܐ. ܥܝܢܝ ܕܨܚܝ ܒܙܝܘܐ ܕܚܡܪܐ ܘܪܘܚܝ ܒܣܡܐ ܒܢܘܩܝܐ. ܐܝܘ ܒܢܘܫܝ ܫܬ ܓܢܒܝ ܠܝ، ܕܚܙܩܢ ܚܙܘܩܝܐ ܕܒܘܩܝܐ. Anyway، ܟܠܢ ܠܐܟܐ ܣܒܒ. Okay، ܗܕܟܐ ܝܢܐ ܩܨܐ. ܒܣܡܐ ܓܢܘܟ، ܐܢ ܡܫܚܬܐ ܐܝܐ، ܐܢܐ ܡܐܡܪܐ ܙܘܓܢܝܐ ܝܡܪܝ ܠܗ. ܐܝܬܠܝ ܡܫܚܬܐ ܚܕܟܡܐ ܒܘܫ ܫܪܝܐ، ܐܝܢܐ ܚܕܟܡܐ ܥܡܩܘܢܐ، ܬܟܠܐ ܕܡܨܢ ܗܘܐ، ܐܝܢܐ ܠܐ ܡܨܢ ܬܚܡܢ. ܒܣ ܡܫܘܚܬܘܟ ܪܒܐ ܒܣܝܡܬܐ ܝܠܗ، ܒܚܫܒܢ ܦܝܫܬܐ ܝܠܗ ܦܪܝܣܬܐ ܓܘ ܡܓܠܬܐ ܕܗܪ̈ܓܐ ܐܟܕܝܡܝܐ ܐܬܘܪܝܐ، ܣܒܒ ܕܟܝܪܐ ܠܝ ܩܕ ܩܪܝܘܢ ܠܐܟܐ ܓܘ ܚܕ ܫܘܦܐ. ܠܐ ܝܠܗ ܓܘ ܡܓܠܬܐ ܕܗܪ̈ܓܐ ܐܟܕܝܡܝܐ، ܓܘ ܚܕ ܡܓܠܬܐ ܐܚܪܬܐ ܝܠܗ، ܐܢܐ ܙܐ ܠܐ ܝܘܢ ܒܬܟܪܐ. ܐܢܐ ܡܛܝܬܐ، ܐܢܐ ܐܝܡܢ ܗܘ ܚܒܩܐ ܩܕܡ ܒܝܬܐ ܩܕܡ ܬܪܝ ܩܪܝ ܠܗܘܢ، ܒܬܪ ܕܝܪ ܠܝ ܩܕ ܡܫܘܚܬܐ ܩܪܝܢ ܠܗ. ܘܪܒܐ ܡܚܡܝ ܠܗ ܒܝܗ. ܐܝܬܠܝ ܚܕ، ܒܠܫܢܐ ܥܬܝܩܐ ܐܝܬܠܝ ܡܫܚܬܐ ܨܦܝܝ. ܬܟܪܬ ܚܕܐ ܡܢܝܗܝ ܡܢܕܝ؟ ܝܐ. ܓܪܒܢ ܬܚܪܢ ܟܡܐ ܕܡܨܢ ܐܢܐ. ܘܒܝܗܒܬ ܠܢ ܦܘܫܩܐ ܕܝܗ. ܝܐ. ܦܩܕܘܢ. ܐܡܪܢ ܒܝܫܘ ܓܕܚ ܗܘ ܐܪܡܠܬܐ ܕܐܫܘܪ ܪܒܐ. ܒܝܫܬܐ ܝܠܗ ܐܩܒܠܟ. ܝܐ ܐܪܡܠܬܐ ܕܐܫܘܪ ܓܢܒܪܐ، ܝܢ ܪܒܐ. ܗܐ ܒܢܝ̈ ܟܪܣܟ ܪܫܦܝܢ ܒܪܐ ܐܝܟ ܡܕ ܐܒܐ. ܕܘܢܐ ܒܢܘܢ̈ܐ ܕܟܣܟ. ܪܫܦܝܢ ܝܥܢܝ ܡܥܢܝܐ ܫܝܦܐ ܠܦܘܡܐ ܦܘܡܐ. ܐܝܟ ܐܒܐ ܝܠܗ ܐܝܟ ܡܙܙܬܐ، ܐܝܟ ܕܒܐ ܪܒܝ ܐܡܪܝ ܠܗ. ܘܕܡܬܢܣܢ ܒܕ ܠܚܕܕܐ ܓܒܐ ܠܓܒܐ، ܐܘ ܠܓܒܐ. ܘܐܢܐ ܦܠܫܐ ܡܚܕܕܐ ܓܒܐ ܕܪܩܘܒܠ ܓܒܐ. ܟܕ ܣܢܐܬܟ ܡܙܠܝܢ ܙܪܥܟ ܣܚܪ ܩܒܐ. ܒܥܕܢܐ ܕܣܢܝܢܟ ܕܘܢܐ ܡܟܘܦܐ. ܡܙܠܝܢ ܝܥܢܝ يذلون. ܙܪܥܐ ܕܝܟ ܗܘ ܦܘܡܐ ܐܚܪܝܐ. ܐܝܟܐ ܘܗܕܪܟ ܫܡܫܐ ܕܡܕܥܬ ܡܢ ܟܠ ܓܗܐ. ܟܐ ܝܠܗ ܗܘ ܒܗܐ ܕܝܟ، ܗܘ ܫܡܫܐ ܕܝܕܥܬܐ، ܕܝܗܘܐ ܒܘܫ ܥܠܝܐ ܡܢ ܟܠ ܡܢܕܝ. ܡܢܗܢ ܚܙܘܐ ܒܪܛܝܘܬܐ ܕܥܡܐ ܚܠܝܐ. ܡܢ ܕܐܘܐ ܚܙܘܐ ܕܝܠܗ ܐܬܝܐ ܡܢ ܬܠܩܬܐ ܕܥܡܟ ܕܝܠܗ ܟܝܚܐ. ܠܝܬ ܕܡܩܝܡ ܠܡܩܝܡܘܬܟ ܐܝܟ ܡܕܝܝܐ، ܡܣܒܒ ܠܝܬ ܚܕ ܕܟܠܐ ܗܘܐ ܫܘ ܐܡܪܚ ܠܗ ܩܝܘܡܐ ܕܝܟ، ܐܝܟ ܕܚܫܚܬܐ ܝܠܗ. ܒܬ ܦܪܘܫܐ ܝܟ ܣܪܚ ܡܢ ܡܠܟܐ ܘܪܢܝܦܝܐ، ܡܣܒܒ ܚܟܝܡܟ ܕܘܢܐ ܦܪܝܩܐ ܡܢ ܡܠܟܐ، ܡܠܟܐ ܝܠܗ ܠܐ ܒܝܕܥܝܐ ܡܘ ܚܒܪܐ ܡܢ ܢܦܣ ܗܕܝܐ ܡܠܟܐ، ܘܪܢܝܦܝܐ، ܪܢܝܦܝܐ الرأي السليم ܝܥܢܝ. ܟܒܪ ܒܘܠܒܠܐ ܗܬ ܚܝܕ، ܗܬ ܐܘܝ ܥܡ ܣܟܠܘܬܐ. ܐܝܟ ܕܐܢ ܒܘܠܒܠܐ ܗܘ ܥܒܝܕܐ ܚܘܝܕܐ ܡܢ ܣܟܠܘܬܐ. ܘܛܥܝܘܬ ܠܒܐ ܥܠܒܬ ܠܗܘܢܐ ܘܠܡܠܝܠܘܬܐ. ܛܥܝܘܬܐ ܕܠܒܐ ܝܠܗ ܝܥܢܝ ܪܦܝܬܐ ܕܣܪ ܒܣܪܐ. ܚܕ، ܝܥܢܝ إطلاق العنان للنفس، ܡܐ ܕܐܡܪܝ ܠܢ. ܗܘܠܗ ܩܠܒܬܐ ܠܗܘܢܐ ܘܠمنطق. ܘܫܗܢ ܙܘܥܐ ܘܕܥܡܟ ܕܓܕܝ ܒܘܠܝܠܘܬܐ ܘܕܘܢܐ ܙܒܢܐ، ܝܥܢܝ ܫܦܝܠܐ ܙܘܥܐ ܕܥܡܟ ܕܝܠܗ ܛܒܝܐ ܓܘ ܕܐܘܐ ܕܐܝܐ ܒܘܠܒܠܐ. ܘܙܘܥܐ ܕܟܠܗ ܘܚܙܘܐ ܕܟܠܗ ܡܬܚܘܐ ܐܝܟ ܕܡܠܦܠܘܬܐ. ܗܘ مشهد كلي. ܡܒܝܘܢܐ ܝܠܗ ܚܕ مشهد انهيار. ܢܦܠ ܓܪܢܨܐ ܘܚܠܦܝܗܘܢ ܩܡ ܒܙܒܘܙܐ. ܢܨܐ ܢܦܠ ܠܗܘܢ، ܢܨܐ ܝܠܗ hawk، صقر. ܘܒܫܘܦܐ ܩܡ ܠܗܘܢ ܒܙܒܘܙܐ، ܒܙܒܘܙܐ ܗܝ ܡܟܡܫܬܐ ܕܩܪܚ ܗܘܐ ܠܢ. ܘܗܐ ܙܓܙܘܓܐ ܥܠ ܪܫ ܥܡܐ ܗܘܐ ܘܠܐ ܗܘܙܐ. ܕܘܢܐ ܙܓܙܘܓܐ ܝܢܐ ܐܢܐ ܕܝܢ ܡܦܠܚܝ ܣܟܣܘܟܐ ܚܕ ܓܗܐ. ܡܢ ܙܓܐ، ܡܢ ܙܠܠܐ، ܡܢ ܙܓܐ ܙܝܐ. ܝܥܢܝ ܙܥܛܝܛ ܕܘܙܘܬܐ ܒܥܪܒܝ، ܝܥܢܝ jerks. ܒܪܫ ܥܡܐ ܗܘܐ ܢܒܝܐ ناطقين. ܢܦܠ ܓܪܢܨܐ ܘܚܠܦܝܗܘܢ ܩܡ ܒܙܒܘܙܐ ܘܗܐ ܙܓܙܘܓܐ ܥܠ ܪܫ ܥܡܐ ܗܘܐ ܘܠܐ ܥܘܙܐ. ܘܒܕܘܟ ܐܪܝܐ ܐܝܬ ܗܘܐ ܠܫܬܐ ܬܥܠܐ ܘܩܘܙܐ. ܒܫܘܦܐ ܕܐܪܝܐ ܬܘܠܢ ܠܣܕܐ ܬܥܠܐ ܘܩܘܙܐ، ܩܘܙܐ ܝܠܗ ܩܘܓܐ، weasel. ܘܕܐܬܝ ܗܘܐ ܓܢܗ ܘܟܬܝܐ ܒܡܬܘܬܐ. ܩܘܓܐ ܐܡܪܝ ܗܘܐ ܠܢ. ܥܒܝܪܐ ܡܕܥܐ ܘܨܝܠܢܐܝܬ ܡܪܐ ܥܘܙܐ. ܥܒܝܪܐ ܡܕܥܐ ܝܥܢܝ معرفة ܕܝܗ ܝܠܗ ܣܡܝܬܐ. وعقلياً ܟܡܐ ܝܢܐ ܕܪܐ، ܟܡܐ ܝܢܐ فج. ܗܠ ܓܡܝܪܐ ܡܘܚܐ ܝܥܢܝ. ܗܐ ܥܠܢܐ ܒܥܕܬܘ̈ܬܢ ܐܗܡܝ ܠܡܠܬܐ. ܗܐ ܥܠܢܐ ܒܥܕܬܘ̈ܬܢ ܐܗܡܝ ܠܡܠܬܐ، ܘܠܡܠܟܘܬܐ ܐܪܥܢܝܬܐ ܥܠܠ ܥܠܬܐ. ܕܘܢ ܥܠܢܐ ܓܘ ܥܕܬܘ̈ܬܐ ܕܝܢ ܡܘܢܫܝܐ ܒܘܬ ܡܠܬܐ، ܡܠܬܐ ܝܠܗ ܟܬܒܐ ܩܕܝܫܐ، ܝܥܢܝ ܚܕܬܐ ܚܫ ܐܡܪܚ ܠܗ. ܘܠܡܠܟܘܬܐ ܕܐܪܥܐ ܡܚܙܘܝܐ ܝܢܐ ܟܠ ܗܓܬ. ܪܫܝ ܥܡܐ ܠܩܢܘܡܝܗܘܢ ܐܚܫܚ ܦܫܠܬܐ. ܪܫܢܘܬܐ ܕܥܡܐ ܩܐ ܦܪܨܘܦܐ ܕܓܢܝܗܝ ܕܘܢܐ ܡܚܫܚ ܗܘܐ بالزعم، ܝܥܢܝ ܦܫܠܬܐ. ܘܒܐܦ̈ܐ ܕܪܛܢ ܣܝܦܐ ܕܚܪܡܐ ܓܪܫ ܡܢ ܚܠܬܐ. ܘܦܬܐ ܕܗܘ ܕܡܛܪܛܡ ܓܪܫܐ ܝܢܐ ܣܝܦܐ ܕܚܪܡܐ. ܡܚܪܘܡܐ. ܟܘܡܪܝ ܡܥܦܪܐ، ܐܢܐ ܟܘܡܪܐ ܕܐܒܗ̈ܬ، ܟܘܡܪܐ ܝܢܐ ܪܫܢܐ ܕܕܝܢܐ. ܐܣܠܝ ܠܕܝܢܐ ܐܦ ܠܐ ܣܒܪܬܐ. ܡܘܣܠܝ ܠܗܘܢ ܠܕܝܢܐ، ܣܒܪܬܐ ܝܠܗ البشارة، ܚܕܬܐ، gospel. ܘܪܚܡܐ ܕܫܘܒܚܐ ܐܚܕܬ ܐܢܘܢ ܕܘܪܬܐ ܕܘܪܬܐ. ܘمحبة العظمة ܒܫܩܠܐ ܙܪܦܬܐ ܝܢ ܠܐ ܘܚܕܢܐ. ܝܥܢܝ بالجملة ܡܐ ܕܐܡܪܚ. ܗܦܩ ܠܗ ܛܪܘܢܐ ܘܥܡ ܐܘܠܐ ܥܒܕ ܬܚܒܪܬܐ. ܦܚ ܠܗܘܢ طغاة ܘܡܢ ܐܘܠܐ ܗܘܢ ܥܒܕܐ نقابات. ܘܠܢܘܟܪܝܐ ܒܫܘܪܐ ܕܐܘܡܬܢ ܦܬܚ ܡܥܒܪܬܐ. ܘܢܘܟܪܝܐ ܓܘ ܫܘܪܐ ܕܐܘܡܬܢ ܦܬܚ ܠܗܘܢ ܚܕ ممر. ܘܪܫܝ ܓܒ̈ܐ ܘܐܦ ܙܘܗܬܐ ܟܝܡܐ ܕܩܪܓܐ. ܗܘ ܚܒܪܐ ܕܩܪܓܐ ܡܕܝܢܝ ܡܕܝܘܢܐ ܡܢ ܐܟܕܝܐ. ܪܫܝ ܓܒ̈ܐ ܘܐܦ ܙܘܗܬܐ ܟܝܡܐ ܕܩܪܓܐ، ܥܠ ܫܪܕܘܕܐ ܚܡܐ ܕܡܪܢ ܡܛܠ ܕܪܓܐ. ܪܫܐ ܕܓܒ̈ܐ ܘܐܢܐ ܣܝܥܬ̈ܐ ܡܐܟ ܩܪܓܐ، ܡܐܟ غربان. ܒܪܫ ܫܠܕܐ، ܐܝܟ ܫܪܕܘܕܐ ܝܠܗ ܫܠܕܐ. ܗܘܢܐ ܡܘܪܝܐ ܡܬ ܡܪܝܢ ܘܐܢܐ يتنافسوا ܩܐ ܒܘܬ ܕܪܓܐ. ܘܝܐ ܠܐܘܡܬܐ، ܘܝܐ ܠܐܘܡܬܐ ܕܗܘܐ ܡܡܠܠܗ ܙܢܓܐ ܕܢܪܓܐ. ܘܝ ܠܕܗܝ ܐܘܡܬܐ ܕܡܡܠܠܐ ܕܝܗ ܗܘܐ ܠܗ صليل الفؤوس. ܘܠܦܪܫܐ ܕܚܠ ܠܣܘܣܝܐ ܘܙܒܢ ܠܣܪܓܐ. والفرسان ܕܚܠ ܠܗܘܢ ܠܣܘܣܘܬ̈ܐ ܘܡܙܒܕܝ ܠܗܘܢ ܣܪܓܐ. ܪܚܬܐ ܝܠܗ anyway، ܐܝܢܐ ܒܬܢܢ خاتمة ܕܝܗ ܡܪܢ. ܠܡܢܝ ܦܣܥ ܘܠܡܢ ܐܘܟܐ ܩܛܠܢ ܢܠܐ. ܩܐ ܡܢܝ ܡܦܪܦܠ، ܒܡܢܝ ܡܦܪܦܠܢ ܘܩܐ ܡܢܝ ܒܟܢ. ܩܡ ܩܛܠ ܠܝ ܐܘܐ كابوس، ܐܘܐ ܟܘܘܫܐ، ܝܢ ܕܘܚܩܐ، ܢܠܐ. ܢܠܐ ܕܗܢܐ ܚܙܘܐ ܕܠܚܐ ܒܪ ܒܘܠܒܠܐ. ܢܠܐ ܕܐܘܐ مشهد ܚܒܝܛܐ ܕܝܠܗ ܐܬܝܐ ܡܢ فوضى، ܡܢ ܒܘܠܒܠܐ. ܒܣܩܝ ܘܒܠܐ ܕܡܗܕܝܢ̈ܐ ܫܪܚ ܠܗ ܚܘܠܐ، ܩܛܝܠܐ نسل ܕܡܗܕܝܢ̈ܐ، ܘܙܠ ܠܚܪܘܬܐ، ܘܠܐ ܟܡ ܝܒܠ ܗܘܝ ܟܬܪܐ ܘܒܫܘܐܠܐ، ܘܐܝܟܐ ܡܒܠ ܗܘܝ ܝܠܗ ܝܥܢܝ ܩܛܪܐ. ܩܛܪܐ. ܩܛܪܐ ܘܒܫܘܐܠܐ. هو المشكلة والسؤال. سؤال، ܫܘܐܠܐ. Anyway، ܟܠܚ ܠܟ، ܟܠܚ ܠܟ. ܘܒܘܬ ܡܐܟ ܕܐܡܪܢ، ܡܡܪ̈ܐ ܦܪ̈ܝܣܐ، ܡܘܕܝ ܒܘܬ ܥܠܬܐ ܟܬܝܒܐ ܝܬܘܢ ܠܐܢܝ ܡܡܪ̈ܐ؟ ܟܬܝܒܐ ܝܘܢ ܒܘܬ ܟܬܒܘܬܐ ܓܪܓ ܗܘܝܐ ܚܪܬܐ ܡܢ ܝܘܬܪܢܐ. ܟܠ ܕܡܬܚܡܢ ܒܝܘܬܪܢܐ، ܠܐ ܡܨܐ ܟܬܒ، ܠܐ ܡܨܐ ܗܘܐ ܒܪܝܢܐ. ܐܡܝܪܢ ܓܘ ܕܗܝ ܬܦܩܬܐ ܘܙܝ ܘܚܕ ܗܢܐ ܟܬܒ ܠܝ ܩܕ ܟܬܒܘܬܐ ܗܢܐ ܐܡܪܢ، ܐܝܡܢ ܕܬܚܡܘܢܐ ܒܝܘܬܪܢܐ، ܐܘܐ ܝܠܗ ܐܢܬ ܦܬܚܬ ܩܒܪܐ ܩܐ ܒܪܝܬܐ ܕܐܝܬ ܟܣܠܘܟ. ܡܘܕܝ ܝܠܗ ܢܝܫܘܟܘܢ ܐܟܐ ܒܝܘܬܪܢܐ؟ ܠܐ ܦܪܡ ܠܝ ܪܒܝ. نفعية. ܝܥܢܝ ܝܘܬܪܢܐ ܦܪܨܘܦܝܐ، ܦܪܨܘܦܝܐ، ܝܘܬܪܢܐ ܙܘܙܢܝܐ. ܟܠ ܚܕ، ܝܥܢܝ ܠܐ، ܝܥܢܝ الفن للفن. ܐܘܡܢܘܬܐ ܓܪܓ ܐܘ ܕܝܠܗ ܒܟܬܒܐ ܓܪܓ ܠܐ ܬܚܡܢ ܒܚܕ ܝܘܬܪܢܐ ܟܠ ܬܗܪ ܕܗܘܐ. ܓܪܓ ܦܠܛ ܒܫܪܝܪܘܬܐ ܡܢܗ. ܗܐ، ܒܣ ܠܐ ܝܠܗ ܚܕ ܝܘܬܪܢܐ، ܒܢܬ ܗܘܝܢܬܐ ܝܠܗ ܕܗܘܐ ܚܕ ܝܘܬܪܢܐ ܦܪܨܘܦܝܐ ܓܘ ܠܫܢܐ، ܩܕ ܐܗܐ ܦܪܨܘܦܐ ܕܝܠܗ ܒܟܬܒܐ ܠܝܬ ܠܗ ܚܡ. ܐܝܢ، ܡܢ ܗܕܟ ܒܥܝܢ ܦܪܡܢ. ܐܝܢܐ ܗܘ ܚܙܝ، ܚܘܫ ܐܡܪܚ ܠܗ ܐܚܢܢ، ܡܛܝܡܢܘܬܐ، ܐܢ ܐܝܢ ܠܐ ܗܘ ܝܗܒ ܠܗ ܩܐ ܓܢܗ، ܐܚܢܢ ܝܗܒܚ ܠܗ ܩܬܗ. ܠܐ، ܠܐ، ܠܐ ܝܠܗ ܒܗܘ ܢܝܫܐ. ܝܥܢܝ ܐܢ ܦܪܨܘܦܐ ܟܬܒ ܠܗ ܚܕ ܡܡܪܐ، ܘܐܢܐ ܩܪܢ ܠܗ ܘܫܩܠܢ ܝܘܬܪܢܐ ܡܢܗ. ܗܘܢ ܦܪܝܫܬܐ ܝܠܗ ܟܠ ܡܢܕܝ ܕܝܠܗ ܟܬܝܒܐ، ܚܙܝ. ܗܕܟܐ ܐܡܪܐ. ܝܐ، ܠܐ ܫܟ، ܟܠ ܡܢܕܝ ܕܝܠܗ ܒܟܬܒܐ. ܢܝܫܘܟ ܝܠܗ ܩܕ ܡܛܬ ܡܚܙܘܝܬ ܚܕ pattern ܦܬܘܬܐ، ܝܥܢܝ ܕܓܪܓ ܗܘܝܐ ܡܪܐ ܝܘܬܪܢܐ ܩܐ ܐܚܪ̈ܢܐ ܝܢܐ، ܠܐ ܩܐ ܓܢܘܟ. ܗܐ، ܠܐ، ܐܢܐ ܗܘܐ ܠܝ، ܒܣ ܐܦ ܩܐ ܓܢܝ ܐܝܡܢ ܕܝܘܢ ܒܟܬܒܐ، ܒܪܝܫܘܢ ܓܢܝ ܩܕ ܒܪܚܫܘܢ ܠܗ ܩܕܡܐ ܓܘ ܟܬܒܬܐ. ܐܢܬ ܐܚܟܝ ܡܣܒܘܝܬ ܒܘܣܡܘܟ. ܚܙܝ، interest. ܠܐ profitism. ܠܐ، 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 ܚܠܚ ܚܫܢ ܠܝܬܠܢ ܐܘܝܘܬܐ. ܣܒܒ ܐܝܡܢ ܕܐܢܐ ܕܝܘܢ ܒܟܬܒܐ ܚܕ ܡܢܕܝ، ܡܬܗܘܝܢܬܐ ܝܠܗ ܕܝܠܦܢ ܚܕ ܡܢܕܝ ܓܘ ܕܐܗܐ ܟܬܒܬܝ. ܝܥܢܝ ܗܘܝܐ ܝܠܗ ܚܕ ܝܘܬܪܢܐ ܐܦ ܩܐܠܝ، ܠܐ ܗܪ ܩܐ ܕܐܢܝ ܩܪ̈ܐ ܡܘܕܝ ܒܟܬܒܐ. ܒܠܟܐ ܚܒܪܐ ܚܕܟܐ، ܒܠܟܐ ܕܠܐ ܡܣܙܓܪ ܡܢܘܟ ܠܕܐܘܐ ܕܝܬ ܡܬܘܝܐ ܗܘܝ ܠܝ ܝܘܬܪܢܐ ܐܢܐ. ܗܡܫܐ ܚܕ ܕܝ ܡܩܪܘ ܚܕ ܡܢܕܝ. ܐܢ ܝܠܗ ܟܬܝܒܐ ܝܢ ܚܕ ܡܢܕܝ، ممكن ܒܥܐ ܡܚܙܐ ܒܘܬ ܓܢܗ. ܐܝܐ ܚܕ ܡܢܕܝ ܐܚܪܢܐ. ܡܕܐ ܒܘܬ ܓܢܗ، ܗܐ. ܐܝܢܐ ܠܝܬܠܘܟ ܝܘܬܪܢܐ ܡܢ ܒܬܪ ܐܢܬ. ܐܢ ܝܥܢܝ ܟܬܒܐ ܫܪܝܪܐ، ܐܢ ܚܕ ܒܟܬܒܐ ܝܠܗ ܚܪܬܐ، ܒܬ ܗܘܝܬ ܡܬܘܝܐ. ܐܝܡܢ ܕܚܕ ܐܡܪܐ ܝܠܗ ܐܢܐ ܡܠܚܡܢ ܐܘܐ ܟܬܒܐ، ܩܕ ܒܨܡܢ ܡܙܒܢܢ ܬܪܨܢ ܚܕܟܐ ܙܘܙ̈ܐ. ܠܝܬ ܚܕ ܟܬܒܐ ܕܝܠܗ ܡܛܘܪܣܐ ܙܘܙ̈ܐ ܟܬܒܐ. Yeah, this is the point، ܚܙܝ. ܡܘܕܝ ܝܢܐ ܙܘܙ̈ܐ ܐܦ؟ Yeah، ܠܐ ܝܠܗ ܡܛܘܪܣܐ ܗܘ ܟܬܒܐ ܕܝܠܗ ܗܘܝܐ ܟܬܒܐ. ܐܢ ܕܝܢܐ ܗܘܝܐ ܠܡܪܙܐ، ܝܢ ܕܝܢܐ ܗܘܐ ܚܕܝܬ ܡܪܢ ܫܥܘܠܐ ܕܩܠܡܐ ܕܒܫܬܐ ܒܓܠܕܐ ܕܣܦܪܝܐ. ܒܝܕܥܝܬ. ܐܢܝ ܐܝܬ، ܐܢܐ نفعيين. ܒܣ ܓܘ ܐܘܡܬܢ ܓܘ ܠܫܢܢ، ܒܚܫܒܢ ܐܦ ܚܕ ܠܝܬܠܗ ܩܢܝܬܐ ܐܢ ܕܐܡܪܚ ܙܘܙ̈ܐ ܩܢܝܬܐ. ܣܒܒ ܟܠ ܟܬܒܐ ܕܝܠܗ ܦܪܝܣܐ ܚܕ ܛܒܝܥܐ ܟܬܝܒܐ، ܘܦܪܝܣܐ ܡܘܬܒܐ ܝܠܗ ܙܘܙ̈ܐ. ܐܝ ܟܘ ܡܢܕܝ، ܐܝ ܝܠܗ ܡܢܗ، ܐܝܢܐ ܓܘ، ܚܙܝ ܓܘ ܒܟܬܒܐ ܠܐ، ܚܫ ܐܡܪܢ ܒܘܫ ܦܫܘܩܬܐ. ܐܝܡܢ ܕܟܬܒܬ ܒܟܬܒܐ ܝܘܬ ܐܚܟܝ ܩܐ ܢܝܫܐ ܕܟܬܒܬܐ، ܐܘܡܢܘܬܐ ܕܟܬܒܬܐ. ܝܥܢܝ ܝܐܡܪܝ الفن للفن. ܐܢܬ ܒܥܒܕܐ ܝܘܬ ܚܕ ܠܘܚܐ، ܣܒܒ ܐܢܬ ܡܗܝܡܘܢܐ ܝܘܬ، ܐܢܬ ܒܥܒܕܐ ܝܘܬ ܩܕ ܗܘܐ ܚܕ عمل فني. ܠܐ عمل، ܠܐ ܚܕ ܫܘܠܐ ܕܝܗܒܠ ܠܘܟ ܙܘܙ̈ܐ ܡܢ ܒܬܪܗ، ܝܥܢܝ ܝܘܬܪܢܐ ܦܪܨܘܦܝܐ. ܒܣ ܡܢܕܝ ܠܐ ܝܠܗ ܐܦ ܡܡܛܝܬܐ ܕܚܕܐ ܐܓܪܬܐ. ܐܢ ܗܘܝ ܒܐܘܪܚܐ ܕܠܘܚܐ، ܐܢ ܗܘܝ ܒܐܘܪܚܐ ܕܟܬܒܬܐ. ܐܢܬ ܒܝܗܒܐ ܝܘܬ ܗܝ ܥܕܢܐ ܝܘܬܪܢܐ ܠܐܚܪܢܐ، ܐܝ ܠܝܬܠܢ ܟܬܪܐ ܒܝܗ. ܐܝܐ ܐܣܬܢܐ، ܝܥܢܝ ܐܝܐ ܝܠܗ، ܫܒܘܩ ܐܡܪܚ ܠܗ، ܐܝ ܫܬܐ ܐܢܢܩܝܬܐ ܕܚܕ ܣܝܘܡܐ، ܚܕ ܟܬܒܐ، ܚܕ ܓܡܘܪܐ، ܚܕ ܨܝܪܐ، ܚܕ ܡܘܣܝܩܘܪܐ، ܩܕ ܗܘ ܡܢܕܝ ܕܡܩܪܘܒ ܠܗ ܩܕ ܐܢܫ̈ܐ ܫܩܠܝ ܝܘܬܪܢܐ ܡܢܗ. ܐܝܐ ܝܠܗ، ܝܥܢܝ ܐܝܐ ܝܠܗ ܗܘ ܢܝܫܐ، ܫܩܘܠ ܐܝܬܠܘܟ ܪܒܐ، ܝܥܢܝ ܓܘ ܡܕܢܚܐ ܡܨܥܝܐ. ܠܐ ܐܚܢܢ، ܝܥܢܝ ܐܢܐ ܡܨܢ ܡܢܘܟ ܐܝܬ ܪܒܐ ܡܢ ܕܐܢܐ موسيقيين ܗܘܢ نفعيين ܝܗܘܘ. ܚܙܬ ܐܘ ܕܝܠܗ ܗܘܝܐ ܟܬܝܒܐ. ܐܢܐ ܐܝܬܢ ܐܡܘܪ، ܗܘ ܕܝܠܗ ܟܬܝܒܐ، ܡܘܕܝ ܝܠܗ ܫܡܗ؟ ܡܝܫܝܠ ܛܪܕ. ܠܒܢܢܝܐ. ܡܝܫܝܠ ܛܪܕ ܒܠܟܐ 95 ܫܢ̈ܐ ܝܗܘܐ، ܩܡ ܚܙܢ ܠالجزيرة، ܣܒܐ ܒܚܕ ܓܗܐ. ܐܡܝܪܗ لبنان ما كرمني. ܠܐ ܩܡ ܝܩܪ. ܝܥܢܝ ܠܐ ܩܡ ܝܩܪ ܠܗ. ܡܥܢܝܐ ܣܒܒ ܐܘܢ ܚܙܬ ܓܘ ܚܕ ܟܘܚܬܐ، ܘܠܝܬ ܡܫܘܚܬܐ ܒܣܡܬܐ ܕܝܠܗ ܙܡܝܪܬܐ ܦܝܪܘܙ ܝܢ ܘܕܝܥ ܨܦܝ. ܡܫܚܬܐ ܥܠܝܐ ܟܬܝܒܐ ܝܠܗ. ܗܘ ܠܐ ܝܗܘܐ ܡܬܚܡܘܢܐ ܩܕ ܐܢܐ ܓܪܓ ܬܪܨܢ ܙܘܙ̈ܐ ܚܝܡܐ ܘܦܝܫܢ مليونير ܘܒܢܝ ܩܨܪܐ ܓܘ ܛܘܪܐ. ܐܘܢ ܝܗܘܐ، ܐܢܐ ܐܘܡܢܘܬܐ ܙܐ ܗܡܙܘܡܐ ܒܘܬ ܫܪܝܪܘܬܐ. ܓܪܓ ܗܘܬ صادق. ܐܢ ܗܘܐ ܠܘܟ ܫܪܝܪܐ، ܟܡܐ ܕܗܘܝ ܡܨܝܬܘܟ ܡܬܚܡܐ، ܗܘ ܡܢܕܝ ܕܦܠܛ ܡܢܘܟ ܒܬ ܗܘܐ ܡܢܕܝ ܫܦܝܪܐ. ܗܪ ܒܬ ܚܙܬ ܠܗ ܫܘܦܪܐ ܓܘܗ، ܣܒܒ ܫܪܝܪܘܬܘܟ ܗܘܠܗ ܓܘܗ. ܪܒܝ، ܟܬܝܒܘܬܘܢ ܡܡܪ̈ܐ ܥܠ ܕܐܗܐ ܡܫܘܪܝܐ ܠܢ ܒܝܕ ܥܠ ܒܘܬ ܠܫܢܐ. ܠܫܢܐ ܒܘܬ ܠܫܢܐ ܡܐ ܩܐ ܕܝܘܟ ܟܬܝܒܐ. ܬܘܪܨ ܡܡܠܠܐ، ܡܓܘܡܥ ܠܝ ܬܘܪܨ ܡܡܠܠܐ ܕܠܫܢܐ ܥܬܝܩܐ ܟܬܒܐ. ܚܕܟܐ ܦܝܫܐ، 20 ܓܘܡܐ ܦܝܫܐ. ܐܝܬܠܝ ܢܘܗܪܐ ܪܒܐ ܠܬܘܪܨ ܡܡܠܠܐ. ܢܘܗܪܐ ܠܐ ܕܝܝ. ܐܝܢܐ ܡܬܘܝܐ ܝܘܢ ܓܒܪܐܝܠ ܩܪܕܚܝ، ܡܪܝ ܝܥܩܘܒ ܐܘܓܝܢ ܡܢܐ، ܠܚܕܟܡܐ ܫܢܘܣܝ̈ܐ، ܚܕܟܡܐ ܡܢܕܝܢ̈ܐ ܪܒܐ، ܕܠܐ ܝܢܐ ܓܘܝܓܐ ܠܫܢܐ ܥܬܝܩܐ، ܠܐ ܝܢܐ ܗܝܟ ܡܘܟܫܚܐ ܓܢܝܗܝ. ܓܘܡܪܢܐ ܦܚܠܬܐ ܝܥܢܝ، ܓܘܡܪܢܐ ܐܢܐ ܐܝܬܠܝ ܐܝܩܪܐ ܩܐ ܟܠܝܗܝ ܣܒܒ ܐܢܐ ܝܗܘܐ ܡܨܝܐ ܐܬܐ ܠܗ ܘܐܝܬܢ ܢܦܠ ܪܒܐ، ܪܒܐ ܙܕܘܡܝܐ ܐܬܐ ܠܗ. ܫܡܫܐ ܪܒܐ ܚܠܛܐ ܝܢܐ ܒܩܪܝܐ. ܝܥܢܝ ܚܕ قاعدة ܪܒܐ ܦܫܝܛܐ. ܒܩܪܝܐ ܚܠܛܐ. ܒܠܐ ܡܢܗܘܢ ܝܐ، ܣܒܒ ܐܢܐ ܚܕ ܡܢܕܝܢ̈ܐ ܒܨܘܪܐ ܝܘܚ ܩܐ ܫܡܫܐ ܐܬܐ ܡܢ ܕܘܢ ܒܬܪ ܟܠܗ ܕܘܬ ܟܫܝܚܐ، ܐܢܐ ܛܟܣܐ ܟܠܗ ܝܠܝܦܐ ܡܢ ܠܒܘܟ. ܚܕ قاعدة ܪܒܐ ܦܫܝܛܐ. ܘܐܢܐ ܒܚܙܬ ܠܗ قاعدة ܦܫܝܛܐ ܝܥܢܝ. ܗܕܟܐ ܠܐ ܝܕܥܢ ܡܘ ܐܡܪ ܐܢܫܐ. So ܡܬܘܝܢ ܚܕܟܡܐ ܢܘܗܪܐ ܠܕܐܗܝ. ܗܙܬ ܡܠܬܐ ܦܩܘܕܐ ܕܪܗܛ، ܪܗܛ ܝܥܢܝ ܪܚܛ ܠܗ. ܒܠܫܢܐ ܥܬܝܩܐ ܐܡܪ ܕܝܗ، ܦܩܘܕܐ ܕܝܗ ܝܠܗ ܗܪܛ. ܗܪܛ. ܠܐ ܝܠܗ ܪܗܛ. ܠܐ، ܗܪܛ. ܐܕܝܐ ܐܚܢܢ ܐܡܪܚ ܪܚܘܛ، ܘܛܘܪ̈ܐ ܐܡܪܝ ܪܗܛ، ܬܘܚ ܡܘܕܪܣܐ ܓܘ ܣܘܕܝܐ. So ܝܥܢܝ ܐܘܐ ܚܕ ܚܒܪܐ ܝܠܗ. ܟܠ ܚܕ ܡܠܬܐ ܕܝܠܗ ܥܠ ܟܝܘܠܐ ܕܣܘܦܐ، مثلا. ܣܘܦܐ، ܗܘܦܐ، ܗܘܢܐ، ܝܬܝܪܐ. ܥܩܪܘ ܝܗܘܐ ܦܬܚܐ ܕܠܐ ܫܟ ܗܘܝܐ ܠܙܩܦܐ ܟܣܬܢ ܣܒܒ ܒܐܬܝܐ ܝܢܐ ܡܩܕܡ ܘܘ، ܘܦܝܠܬ ܠܐ ܝܠܗ ܡܪܒܐ ܫܢ̈ܐ، ܝܥܢܝ ܕܘܪܐ ܡܫܘܚܠܦܬܐ. ܟܣܬܢ ܓܘ ܡܕܢܚܝܐ، ܐܝܡܢ ܕܓܕܡܝ ܠܗ جزم ܕܝܗ، ܣܘܦܐ ܣܘܦ، ܗܘܢܐ ܗܘܢ، ܓܘܢܐ ܓܘܢ. ܐܘܐ ܝܠܗ جزم ܥܒܕܝ ܠܗ ܩܐ إضافة. ܝܢ ܩܐ خد اسم مركب، ܩܐ ܚܕ ܫܡܐ ܡܪܟܒܐ. ܝܥܢܝ إضافة ܝܠܗ ܡܠܘܬܘܬܐ. ܓܘ ܠܥܙܐ ܡܥܪܒܝܐ، ܗܕܟܐ ܝܠܗ ܒܐܙܠܐ ܐܠܐ ܐܢܐ ܬܪܝ ܚܒܪ̈ܢܐ. ܓܘܢܐ ܘܗܘܢܐ. ܗܘܢܐ ܗܘܢ، ܓܘܢܐ ܓܘܢ. ܐܝܬܢ ܡܬܘܝܢ ܡܪܝܢ ܝܥܢܝ ܩܡܘܕܝ ܐܘܐ ܫܡܐ ܙܐ. ܬܪܝ ܗܡܙܡܢ̈ܐ. ܡܢ ܚܕ ܡܐܝ ܕܗܡܙܡܢ̈ܐ ܕܝܢܐ ܒܕܐܘܐ. ܫܡܐ ܙܐ ܢܘܗܪܐ ܝܢܐ ܠܕܐܢܐ. ܘܩܕ ܡܦܠܚܬܐ ܕܩܕܝܡܘܬ ܣܝܡ̈ܐ. ܐܢܐ ܝܠܝܦܝܢ ܡܢ ܪܒܝ عبد المسيح قرباشي، ܐܢܐ ܡܢܘܟ، ܐܘܐ قاموس ܕܐܘܓܝܢ ܡܢܐ، ܐܝܡܢ ܕܪܘܢ ܒܘܣ ܡܢܗ ܓܘ ܠܒܢܢ، ܡܪܝ ܪܦܐܝܠ ܒܝܬ ܕܘܝܕ، ܝܗܘܐ ܡܛܪܢ ܟܠܕܝܐ ܓܘ ܐܢܐ ܩܡ ܝܗܒܠ ܓܘ ܐܝܕܐ ܐܘܢ ܒܚܙܬ ܠܗ ܓܘ مقدمة: وقام بالتدقيق اللغوي والترتيب الأبجدي الأستاذ عبد المسيح قرباشي. ܗܘ ܐܝܬ ܗܘܐ ܠܗ ܪܒܐ ܢܘܗܪܐ ܡܢ ܣܘܪܘܬܢ ܡܘܠܦܢ ܝܠܗ. ܡܢ ܡܣܡ ܠܘܟ ܒܠܐ ܓܘ ܕܗܝ ܡܫܘܚܬܐ ܕܝܝ، ܠܫܢܐ ܥܬܝܩܐ، ܩܦܝܐ ܕܝܝ، قوافي ܕܝܝ ܝܢܐ كاملة، perfect. ܘܠܐ ܝܢܐ ܚܕ ܐܬܘܬܐ. ܝܥܢܝ، ܕܘܟܢ̈ܐ ܝܢܐ ܬܠܬܐ ܐܬܘܬ̈ܐ ܡܚ ܚܕܕܐ. ܝܥܢܝ ܠܝܬ إقواء ܡܐܟ ܕܐܡܪܝ ܠܗ ܒܥܪܒܝ. ܐܟܐ ܦܬܚܐ ܝܠܗ ܘܩܡ، ܙܘܕ ܩܡ ܩܦܝܐ ܦܬܚܐ ܝܢ ܙܩܦܐ ܝܢ. ܪܒܐ ܨܦܝܝ. ܡܡܪ̈ܐ ܐܚܪ̈ܢܐ ܒܘܬ ܥܠܬܐ ܐܚܪܢܐ ܟܬܝܒܬܘܢ؟ ܟܬܝܒܢ ܡܡܪ̈ܐ ܠܐ ܒܠܫܢܐ ܕܝܢ. ܡܘܕܝ ܠܫܢܐ ܐܚܪܢܐ ܟܬܒܬܘܢ ܪܒܝ؟ ܠܫܢܐ ܥܪܒܝܐ. ܠܫܢܐ ܥܪܒܝܐ. ܬܘܪܓܡܢ ܟܬܒܐ ܕ Our Smallest Ally، ܕܘܝܓܪܡ ܕܝܠܗ. ܐܢܐ حليفنا الأصغر، ܐܢܐ ܡܬܒ ܠܝ حليفنا الصغير. ܒܘܫ ܒܣܡܬܐ ܝܠܗ ܒܥܪܒܝ ܦܠܛܐ. ܡܢ ܡܘܕܝ ܠܫܢܐ ܠܡܘܕܝ ܠܫܢܐ ܡܬܘܪܓܡ ܠܘܟ ܪܒܝ؟ ܠܥܪܒܝ. ܡܢ English، ܡܢ English ܠܥܪܒܝ. ܘܐܝܬ ܠܝ ܢܘܗܪܐ، ܝܢ ܡܬܒܐ حواشي ܕܝܝ، ܚܕܟܡܐ ܪ̈ܘܣܢܐ، ܚܕܟܡܐ تعليقات ܠܟܬܒܐ ܒܓܢܗ، ܣܒܒ ܐܢܓܠܣܢܝܐ ܝܠܗ. ܐܝܐ ܒܘܬ ܕܝܢ ܝܠܗ. ܬܪܝ ܡܢ ܕܐܢ ܢܘܗܪ̈ܐ ܡܘܦܠܚܐ ܝܠܗ دكتور جوزيف يعقوب ܓܘ ܐܛܪܘܚܐ ܕܝܗ. أطروحة الدكتوراه بالتاريخ. ܢܘܗܪܐ ܕܝܝ ܡܘܦܠܚܐ ܝܠܗ. ܬܘܪܓܡ ܠܝ ܐܕܝܐ ܩܐ Seyfo Center، ܒܫܩܠܝ ܠܗ ܩܘܪܒܐ ܕܐܢܐ ܦܠܚܐ ܝܘܚ ܠformatting ܕܝܗ. ܟܬܒܐ ܡܢ ܠܫܢܐ ܥܬܝܩܐ ܠEnglish. ܕܐܘ ܕܪܒܝ ܡܠܦܢܐ عبد المسيح قراباشي. ܒܗܝ ܥܕܢܐ ܝܗܘܐ ܩܘܪܒܐ ܕ14، 15 ܫܢ̈ܐ ܓܘ ܕܝܪܐ ܕܟܘܪܟܡܐ، ܝܢ ܕܝܪܐ ܕܡܪܝ ܚܢܢܝܐ، ܕܩܪܝ ܠܗ دير الزعفران. ܓܘ ܛܘܪ ܥܒܕܝܢ. ܝܐ. ܩܪܝ ܗܘܐ ܬܡܐ ܡܫܘܪܝܐ ܠܗ ܒܟܬܒ̈ܐ ܘܡܐܝܬ ܡܘܕܝ ܦܪܡܐ ܝܢܐ ܗܘܝܐ ܓܘ ܕܝܪ ܒܟܪ ܘܡܪܕܝܢ ܘܡܬܘ̈ܬܐ ܕܛܘܪ ܥܒܕܝܢ. ܒܙܒܢܐ ܕܝܗ ܗܘܐ. ܒܙܒܢܐ ܒܗܝ ܥܕܢܐ ܒܟܬܒܐ ܝܠܗ. ܐܘ ܙܥܘܪܐ ܝܗܘܐ ܐܝܢܐ ܒܟܬܒܐ. ܐܚܟܝ ܒܝܕܥܬ ܟܡܐ ܝܗܘܐ ܡܗܝܪܐ ܗܘ ܒܗܝ ܥܕܢܐ. ܘܟܬܝܒܐ ܠܗ ܒܠܫܢܐ ܡܫܘܚܬܐ ܝܢ ܠܐ، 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 ܒܠܫܢܐ ܥܬܝܩܐ. ܐܝܢܐ ܡܕܢܘ̈ܬܐ، ܝܥܢܝ chronicles. ܝܥܢܝ ذكريات. ܡܐܟ ܣܗܕ̈ܐ ܕܥܝܢܐ ܟܬܒܐ ܝܠܗ. ܫܡܐ ܓܢܗ ܒܟܬܒܐ ܝܠܗ. ܟܠ ܚܕ ܒܚܕ ܥܒܪܘܢ ܕܐܝܐ ܡܬܐ، ܗܕܟܐ ܦܠܢ ܥܕܢܐ، ܦܠܢ ܝܘܡܐ، ܦܠܢ ܣܥܬ. ܓܘܒܝܢܐ ܩܛܠܐ ܘܦܪܡܐ ܐܢܐ ܡܢܕܝܢ̈ܐ. ܘܟܬܝܒܐ ܝܠܗ ܚܕ ܥܘܬܕܐ ܪܒܐ ܥܠܝܐ. ܐܘܢ، ܝܥܢܝ ܐܡܪܢ ܕܘܙܘܬܐ ܪܒܐ ܝܗܘܐ ܡܗܝܪܐ ܒܠܫܢܐ ܥܬܝܩܐ، ܘܐܝܟ ܕܡܨܘܚܨܐ ܠܝ ܚܕܟܡܐ ܒܘܫ ܙܘܕܐ، ܦܠܝܛ ܠܗ ܣܒ̈ܐ ܥܕܬܐ ܟܠܕܝܬܐ. ܘܐܢܐ ܣܦܝܚ ܝܢܐ ܓܘ ܩܪܒܫ ܘܡܢ ܥܕܬܐ ܕܣܘܪܝܢ ܐܪܬܘܕܘܟܣ. ܕܝܪܐ ܕܟܘܪܟܡܐ ܐܘܐ ܝܠܗ ܒܝܬ ܚܢܢܝܐ بالمناسبة. ܐܘܐ ܝܗܘܐ ܕܥܕܬܐ ܕܡܕܢܚܐ. ܗܠ ܐܝ ܡܕܪܐ. ܘܕܝܪ ܙܥܦܪܢ ܗܘܝܐ ܝܠܗ ܟܘܪܣܝܐ ܕܥܕܬܐ ܕܣܘܪܝܢ ܐܪܬܘܕܘܟܣ، ܦܛܪܝܪܟܝܐ ܬܡܐ. ܗܠ ܫܘܪܝܐ ܕܕܪܐ، ܝܥܢܝ. ܚܪܬܐ ܡܫܘܢܝ ܠܗ ܠܚܘܡܨ ܡܢ ܬܡܐ ܠܕܡܫܩ. ܡܘܕ ܕܪܐ ܒܬ ܗܘܐ ܒܠܟܐ ܕܓܘ ܕܪܐ ܕܐܫܬܐ ܝܢ ܫܒܥܐ، ܒܥܕܢܐ ܕܐܘܐ، ܒܝܙܢܛܝܐ ܠܐ ܒܬܟܪܐ exactly ܝܢܐ، ܠܐ ܒܝܢܐ ܡܢ، ܠܐ ܐܢܣܬܣܝܘܣ، ܣܒܒ ܚܠܛ ܠܝ ܬܚܪܝ ܐܢܣܬܣܝܘܣ ܚܠܛܝܢ. ܗܘܐ ܠܗܘܢ ܙܠܘܡܝܐ ܠܥܕܬܢ، ܡܛܪܢ ܨܠܝܒܐ ܕܝܠܗ ܓܘ ܕܝܪ ܙܥܦܪܢ ܕܝܗ ܥܕܬܐ ܕܣܘܪܝܝܐ، ܐܚܘܢܘ̈ܬܢ ܣܘܪܝܝܐ ܐܪܬܘܕܘܟܣܝܐ، ܗܘ ܐܬܝܐ ܗܘܐ ܠܫܝܟܓܘ، ܗܘ ܐܡܝܪܗ ܗܘܐ ܕܝܪܐ ܝܗܘܐ ܕܥܕܬܐ ܕܡܕܢܚܐ. ܐܬܐ ܠܗ ܙܠܘܡܝܐ ܒܪܝܫܗ، ܫܘܪ ܠܗܘܢ ܚܕܟܡܐ، ܘܗܘ ܣܗܡܐ ܕܦܝܫܠܗ ܗܘܐ ܠܗ ܡܢ ܥܕܬܢ. So، ܐܘܐ ܡܥܓܒܬܘܢ ܡܪܘܟ ܒܚܝܠܐ ܕܟܬܒܘܬܐ ܕܐܝܬܠܗ. ܐܝܡܢ ܩܪܝܬ ܠܗ ܠܫܢܐ ܥܬܝܩܐ ܕܝܗ ܒܚܫܒܬ ܗܘܐ ܕܫܡܥܐ ܣܘܕܝܐ، ܝܥܢܝ. ܟܠ ܐܢܐ ܦܘܪܕܫܐ تعابير ܕܐܝܬܠܢ. ܝܥܢܝ ܗܘ ܟܬܒܐ ܝܠܗ ܩܕ ܘܙ ܕܐܟܝ ܝܠܗ ܕܒܩܐ ܚܕ ܕܐܟܝ ܡܓܢܓܪܝ ܗܘܐ، ܕܐܟܝ ܝܠܗ ܡܚܝܐ ܩܛܝܐ. ܠܚܕ ܕܐܟܝ ܝܠܗ ܚܕ ܬܝܒܐ ܒܪܫ ܐܩܠܬ̈ܐ ܘܐܚܪܢܐ ܕܒܝܩܐ ܪܫܗ ܘܡܚܝܐ. ܡܪܚ ܢܗܪ ܬܘ ܡܚܝܐ، ܡܚܝܐ. ܘܚܪܬܐ ܟܠܝܐ ܝܠܗ ܒܐܡܪܐ ܝܠܗ، ܘܬܐ ܐܢܬ ܡܢܝ. ܙܐܝܕ. ܦܪܝܫܐ ܬܢܐ. ܘܠܐ ܦܠܛ ܡܢ ܗܘܢ إلا قليلين. ܘܠܐ ܦܠܛ ܠܗ ܝܥܢܝ لم ينجو. ܙܐ ܦܠܛܐ ܐܚܢܢ خلاصة ما خلص. ܙܐܝܕ، ܐܝܬ ܡܦܠܚܝ. So ܦܪܝܫܐ ܕܠܫܢܐ، ܚܕ ܠܫܢܐ ܒܝܕܥܬ ܗܘ ܗܘܐ ܠܗ ܗܡܙܘܡܐ ܣܘܪܬ. ܝܠܗ ܐܢܐ ܡܨܝܢܐ ܗܘܐ. ܬܘܪܓܡ ܠܝ ܗܘ ܟܬܒܐ ܣܒܒ ܡܪܐ ܛܝܡܐ ܝܠܗ. ܩܐ ܣܝܦܘ Center، ܡܪܘܟ ܐܕܝܐ ܐܝܡܢ ܬܪܘܫܒܐ ܦܪܩܚ ܠܗ formatting ܕܝܗ. ܪܒܐ ܨܦܝܝ. ܐܢܐ ܘܐܘܐ ܒܣܝܠܝ. ܘܡܢ ܓܒܐ ܘܡܢ ܓܒܐ ܕܙܡܪܐ، ܟܬܝܒܘܬܘܢ ܡܘܫܚܬܐ ܩܐ ܙܡܪܐ. ܟܬܝܒܘܬܘܢ ܚܕܐ ܡܫܘܚܬܐ، ܟܬܝܒܢ ܡܫܘܚܬܐ ܐܝܡܢ ܝܐ ܙܒܢܐ، ܕܙܡܝܪܐ ܠܗ ܘܕܝܥ ܨܦܝ. ܕܐܟܝ ܝܠܗ ܬܚܪܬܐ؟ ܝܐ ܦܫܝܛܬܐ ܝܠܗ. ܬܚܪܢ ܗܘ ܣܗܡܐ ܕܙܡܝܪܗ. ܐܡܪܢ ܟܕ ܡܢܗ ܦܪܝܫ ܠܝ ܚܫܝܒܘܢ ܗܘܐ ܛܠܝܬܐ. ܒܓܒܝܢܘܢ ܫܩܠܝ ܢܬܪܐ ܕܡܥܝܬܐ. ܕܝܠܡ ܥܝܢܬܝ ܕܒܐܙܠܐ ܝܢ ܠܦܠܫܐ، ܘܒܕܡܥܝܬܘܢ ܡܣܝܠܐ ܠܙܒܢܐ ܒܪܢܫܐ. ܓܫܩܬܝ ܡܛܝܠܗ ܩܡ ܬܪܥܐ ܕܒܝܬܐ، ܚܙܝܐ ܠܝ ܝܡܝ، ܚܠܝܬܝ ܥܡ ܝܡܝ ܣܒܬܐ. ܘܪܝܚܐ ܕܬܢܘܪܐ ܢܫܡ ܠܝ ܒܡܚܢܝܬܐ، ܘܪܒܐ ܩܐ ܕܝܝ ܒܙܡܪܐ ܚܠܝܬܐ. ܘܪܫ ܠܝ ܡܢ ܫܢܬܐ ܥܠ ܩܠܐ ܕܛܘܦܐ، ܗܘܐ ܠܝ ܐܝܟ ܣܦܪܐ ܒܚܫܪܐ ܦܪܘܦܐ. ܐܝܡܢ ܝܐ ܙܒܢܐ ܒܟܠܢ ܩܡ ܚܠܝܬܝ، ܕܝܪܐ ܡܢ ܦܠܫܐ ܒܫܡܐ ܠܐܢܫܘܬܝ، ܕܚܦܩܢܗ ܒܠܒܝ ܘܡܦܫܪܢ ܡܚܢܝܬܝ، ܘܩܡ ܠܒܐ ܙܥܘܪܐ ܫܪܢ ܬܘܢܝܬܝ. ܒܣܡܐ ܓܢܘܟ. ܙܡܪܬܐ ܓܪܓ ܗܘܝܐ ܦܫܝܛܬܐ، ܠܐ ܡܨܝܐ. ܠܐ، ܪܒܐ ܪܒܐ ܣܩܝܠܬܐ ܝܠܗ. ܐܝܐ ܝܗܘܐ ܙܐ ܕܐܡܪܝ ܩܐ ܕܝܘܟ، ܐܝܡܢ ܫܢܬܐ ܟܬܝܒܐ ܠܘܟܘܢ؟ 1971. ܐܝܐ ܟܬܝܒܘܢ ܐܝܟ ܫܥܪܐ، 70، 71، 72، ܐܡܝܪܗ ܩܐ ܕܝܝ ܘܕܝܥ ܢܘܪܝ ܐܣܟܢܕܪ، ܐܘܐ لحن ܐܬܚܐ، ܐܘܐ لحن ܐܢܐ ܦܠܝܚܐ ܝܘܢ ܡܢܗ ܒܕܘܙܘܬܐ. ܒܠܫܢܐ ܥܬܝܩܐ ܝܗܘܐ ܚܕܟܡܐ ܚܒܪ̈ܐ ܟܬܝܒܐ ܝܗܘܐ ܚܕ من حلب، ܐܝܠܘܢܘ ܠܘ ܕܘܡܝܟ وعينيك وحبيب، ܐܝܠܢܐ ܠܐ ܕܡܟ ܘܠܐ ܥܝܢܘܟ ܡܘܚܒܝ. ܩܐ ܫܘܪܝܐ ܝܢ ܚܪܬܐ ܒܚܕ ܓܢܐ ܝܗܘܐ ܝܥܢܝ. ܕܐܟܝ ܝܗܘܐ ܐܚܪܢܐ ܪܫ ܠܝ ܢܗܘܢܕ ܝܠܗ، مقام ܝܠܗ ܢܗܘܢܕ. ܠܐ ܡܨܢ ܡܢ ܩܬܘ ܝܥܢܝ ܕܝܗ ܠܝܬ ܠܝ ܢܦܣ ܕܝܢ ܝܥܢܝ. ܙܡܪܐ ܙܡܝܪܐ ܒܚܕ ܙܡܢ ܡܢܕܝ ܗܘܐ. ܠܐ ܗܘܐ، ܐܢ ܠܐ ܗܘܝܐ ܙܡܪܐ. ܡܢ ܒܨܘܪܘܬܐ ܕܙܡܪܐ ܙܡܪܢ ܗܘܐ ܠܗܘܢ ܩܕ ܠܐ ܬܠܩܝ. ܓܘܪܓܐ. ܐܢܐ ܨܦܝܝ ܡܨܢ ܙܡܪܢ. ܩܠܝ ܠܐ ܡܗܝܪܝ. ܐܝܢܐ ܢܬܝ ܝܠܗ ܪܒܐ ܬܡܙ، music. ܘܟܠܗ ܫܘܚܠܦܐ ܕܩܠܐ ܝܕܥܢ ܠܗ. ܐܘܪܚܐ ܕܙܡܪܐ ܝܕܥܢ ܠܗ. ܐܘܪܚܐ ܕܙܡܪܐ ܪܒܐ ܨܦܝܝ ܝܕܥܢ ܠܗ. ܘمقامات ܝܕܥܢ ܠܗ ܨܦܝܝ. ܝܐܡܪܝ ܠܗ modulations ܕܝܗ، مقاييس ܕܝܗ ܝܕܥܢ ܠܗ ܪܒܐ ܨܦܝܝ. ܝܕܥܢ، ܠܐ ܟܝܠܐ، ܠܐ ܝܠܗ ܟܝܠܐ. ܠܐ ܝܠܗ ܟܝܠܐ. ܠܐ. ܫܡܪܚ ܠܗ تنويعات. ܐܢ ܝܕܥܢ ܠܗ ܪܒܐ ܨܦܝܝ. حبيب موسى ܫܡܝܥܬ ܒܝܗ ܝܠܗ؟ ܕܣܘܝܕܢ ܝܠܗ. ܟܠܗ ܙܡܪ̈ܝܬܐ ܩܕܡܝ̈ܐ ܐܢ ܪ̈ܫܝܐ ܐܢܐ ܝܘܢ ܡܘܠܦܐ ܩܬܗ. ܐܢ ܥܬܝܩ̈ܐ، ܐܢ ܨܦܝܝ ܥܬܝܩ̈ܐ ܕܝܗܘܐ ܩܕܡܝ̈ܐ ܕܝܗܘܐ ܓܘ ܠܒܢܢ، ܫܩܠܢ ܗܘܐ ܠܗ ܡܢ ܢܘܪܝ ܐܣܟܢܕܪ ܘܡܠܦܢ ܗܘܐ ܠܗ ܩܬܗ. ܘܐܢ ܐܢܐ ܝܬܒܢ، ܗܘ حبيب ܒܙܡܪܐ، ܗܘ ܬܝܒܐ ܡܓܫܘܩܐ ܐܠܗ، ܘܒܐܝܕܬܝ ܐܢܐ ܒܣ ܥܒܕܢ قيادة. ܒܚܫܒܬ ܠܗ ܘܕܝ ܐܢ حبيب، ܐܘܐ ܝܠܗ ܚܕ حبيب ܐܚܪܢܐ. ܣܒܒ ܡܢ ܙܥܘܪܘܬܐ ܐܢܐ ܥܒܝܕܢ ܩܕ ܘܙܐ ܥܒܕܢ ܗܘܐ ܕܚܙܝ. ܥܒܕܢ ܗܘܐ ܠܗ ܚܕ ܥܒܕ ܠܢ ܠܚܠܘܨ ܒܠܘܬ. ܐܚܟܝ ܥܒܕܢ ܗܘܐ ܠܗ ܗܕܟܐ ܝܥܢܝ ܚܘܫ ܒܪܐ، ܚܘܫ. ܥܒܕܢ ܗܘܐ ܠܗ قيادة ܒܐܝܕܝ ܐܝܟ ܕܝܢܐ ܡܘܠܦܐ. حبيب ܨܦܝܝ ܝܠܗ ܐܚܟܝ، ܐܘܦ ܗܘ ܠܐ ܩܡ ܚܫܒܝ ܠܢ ܕܒܣܘܝܕܢ ܡܢ حماقة ܕܝܗ. ܘܐܢܐ ܗܡܙܘܡܐ ܡܢ ܝܠܕܐ ܕܡܛܟܣܬܐ، ܠܐ ܐܚܪܢܐ. ܝܥܢܝ stupidity، ܗܘ ܝܗܘܐ ܙܡܪܐ ܐܬܝܐ ܝܠܗ ܬܡܐ ܕܝܗ. مع إنه ܐܚܘܢܐ ܝܗܘܐ ܚܕ ܝܠܐ ܪܒܐ ܐܘܡܬܢܝܐ، ܪܒܐ ܗܕܡܐ ܡܛܟܣܬܐ، ܝܥܢܝ ܪܒܐ ܫܪܝܪܐ، منير، ܗܘ ܓܘܪܐ. ܐܘܦ ܗܘ ܡܢܝ ܠܘܝܐ. ܐܝܢܐ، ܡܘܕܝ ܙܡܪ̈ܐ ܐܚܪ̈ܢܐ ܝܢܐ ܙܡܝܪ̈ܐ ܙܡܝܪ̈ܝܬܐ؟ ܣܪܓܘܢ ܓܒܪܝܐܝܠ. ܣܪܓܘܢ ܓܒܪܝܐܝܠ. ܡܘܕܝ ܙܡܪܬܐ ܬܚܪܬ، ܡܘܕܝ ܙܡܝܪ̈ܝܬܐ؟ ܓܘ ܥܝܢ̈ܬܟ ܛܫܐ ܠܝ، ܒܩܘܪܝ ܘܕܐܟܝ ܛܢܟ، ܙܡܘܪܝ ܒܘܩܠܐ ܚܠܝܐ. ܚܙܝܐ ܕܝܗܝ ܝܠܗ ܗܡܙܡܢ̈ܐ ܦܫܝܛܐ ܛܘܪܐ. ܐܘܟܝ. ܚܕ ܬܪܝ ܙܡܪ̈ܝܬܐ ܐܚܪ̈ܢܐ ܠܐ ܝܘܢ ܒܬܚܪܐ، ܣܒܒ ܗܡܙܘܡܐ ܩܡ 40 ܫܢ̈ܐ. ܗܝ، ܓܘ 80 ܙܡܝܪܐ ܠܗ. ܗܝ. ܚܙܝܐ ܕܝܗܝ ܙܡܘܪܝ ܒܩܠܐ ܚܠܝܐ ܦܫܝܛܐ. ܪܒܐ ܨܦܝܝ. ܩܐ ܣܪܓܘܢ ܝܗܒܢ، ܩܐ ܚܕ ܣܪܓܘܢ ܐܚܪܢܐ، ܚܕܟܡܐ ܙܡܪ̈ܝܬܐ ܫܩܝܠܝ ܠܗ ܫܒܐ ܠܘܢܕܘ. ܝܥܢܝ ܗܘܐ ܠܗ ܩܬܝ ܒܕܘܙܘܬܐ ܩܐ ܒܘܬ ܚܛܪ ܒܝܬܐ، ܡܪܐ ܐܢܫܘܬܐ ܝܢܐ ܝܥܢܝ. ܒܒܝ ܝܡܝ ܦܝ ܚܘܪܝ ܐܬܐ ܠܗ ܐܡܝܪܗ، ܐܢܐ ܥܒܝܕܐ ܝܠܗ ܩܐ ܕܝܘܟ، ܐܢܐ ܠܐ ܝܗܘܐ ܡܨܝܢܐ ܕܙܡܪ ܒܕܘܙܘܬܐ ܡܢܘܟ. ܠܝܬ ܗܘܐ ܠܗ ܡܨܝܬܐ، ܣܒܒ ألحان ܚܕܟܡܐ معقدة ܝܢܐ. ܐܝܬ ܚܕ ܙܡܪܬܐ، ܝܠܗ مقام ܙܢܓܪܢ ܐܡܪܝ ܠܗ. ܙܢܓܪܢ ܝܠܗ ܬܪܝ مقامات ܕܝܢܐ ܥܒܝܪܐ ܠܚܕܕܐ. عجم وحجاز. ܡܘܕܝ ܟܝܠܐ ܝܢܐ؟ ܠܐ ܝܕܥܢ ܟܝܠܐ. ܝܥܢܝ ܬܪܝ ܟܝܠ̈ܐ ܦܪ̈ܝܫܐ ܝܢܐ ܗܘܐ ܬܪܝ مقامات. حجاز ܝܠܗ minor ܘعجم ܝܠܗ major. ܡܢ ܕܐܣܩܝ ܝܠܗ عجم، ܐܢ ܕܝܠܗ ܒܟܬܐ، ܛܢ، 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 ܛܢ. ܐܘܐ ܐܢܐ. ܗܝܓܗ ܠܐ ܝܠܗ ܡܨܝܐ ܕܨܠܘ، ܡܩܪܛ ܠܗ ܚܕ ܕܘܟܬܐ. ܗܕܝܐ ܗܝ ܦܝܫܠܗ ܠܐ ܗܕܟܐ ܘܠܐ ܗܕܟܐ. ܝܕܥܬ ܠܗ ܣܪܓܘܢ ܡܝܪܙܐ. ܐܚܘܢܐ ܕܡܘܫܐ ܡܝܪܙܐ. ܗܘ ܩܪܝܐ ܝܠܗ ܡܣܟܢܐ ܓܘ معهد موسيقى ܓܘ دمشق. Violin. ܐܬܝܐ ܠܐܟܐ ܠܐ ܝܠܗ ܡܬܘܡܡܐ ܥܒܝܕܐ. So ܪܫܐܦܝܣ ܐܡܪ ܠܗ ܩܐ ܕܝܗ، ܬܪܘܝ ܒܚܫܒܢ ܒܚܕ ܡܬܐ ܝܢܐ. ܐܡܝܪܗ ܐܝܐ ܙܢܓܪܢܬܐ ܡܫ ܡܢܘܟ ܐܝܐ. ܩܪܝܐ ܝܠܗ ܟܐ ܝܠܗ ܙܢܓܪܢ. ܩܪܝܐ ܝܠܗ ܩܐ ܕܝܕܝ، ܐܢܫܐ ܐܝܐ ܕܐܟܝ ܠܐ ܝܠܗ ܙܢܓܪܢ، ܡܘܕܝ ܕܐܡܪ ܠܗ ܙܢܓܪܢ؟ ܐܡܪܝ ܡܘܕܝ، ܐܝܬ ܗܘ ܙܡܝܪܐ ܠܗ، ܗܘ ܡܩܪܛ ܠܗ ܕܫܡܥ ܠܗ ܩܐ ܕܝܕܝ. ܚܦܝܠܐ ܠܝ. ܐܡܪܝ ܩܡܘܕܝ؟ ܐܡܪܗ ܐܚܪ ܠܐ ܝܢܐ ܡܨܝܐ ܫܩܠܢ، ܩܠܐ ܠܐ ܝܗܘܐ ܒܩܒܠܐ. ܐܘܟܝ، ܩܠܗ ܠܐ ܙܡܝܪ ܠܗ. ܚܒܪ̈ܢܐ ܐܘܟܝ ܝܢܐ. ܚܕ ܡܢܗ ܒܕܘܙܘܬܐ ܝܠܗ ܦܫܝܛܬܐ ܪܒܐ، ܐܝܢܐ ܝܠܗ ܦܝܠܣܘܦܝܬܐ. ܝܠܗ، ܬܚܪܬܐ ܡܘܕܝ ܝܠܗ؟ ܓܡܐ ܓܡܐ ܕܐܫܝܬܐ، ܫܡܥܬ ܠܗ. ܫܡܥܬ ܠܗ ܙܡܪܬܐ. طبعاً ܪܒܐ ܝܠܗ ܡܚܪܘܠܐ، ܝܥܢܝ، ܡܝܠܘ ܡܝܠܘܟ. ܡܨܝ ܙܡܪ ܗܘܐ ܪܒܝ ܨܦܝܝ ܐܚܟܝ ܥܕܢܐ، ܐܢܐ ܕܝܢ ܒܝܗܒܬ ܠܗ ܚܕ ܡܢܕܝ. ܕܐܡܪܬ ܦܠܘܚ ܠܗ ܨܦܝܝ. ܚܙܬܢ ܒܬܪ ܬܪܝ ܫܒ̈ܬܐ ܙܠ ܠܝ ܙܡܝܪܐ ܠܗ. ܝܥܢܝ ܠܐ ܝܠܗ ܙܡܪ ܠܗ ܩܕ ܬܚܪܗ ܘܓܪܓ ܠܐ ܗܘܬ ܕܟܪܐ ܗܡܙܡܢ̈ܐ. ܒܣ ܠܐ ܝܠܗ ܣܢܝܩܬܐ ܩܕ ܙܡܪܢ ܗܘܝ ܩܪܝܐ ܡܘܣܝܩܝ ܩܕ ܡܨܐ؟ ܠܐ ܫܟ، ܠܐ ܦܐ ܐܚܢܢ ܟܬܪܐ ܐܝܟܐ ܝܠܗ، ܟܬܪܐ ܕܝܗ ܐܬܐ ܡܦܪܡ ܚܕ ܠܐ ܝܠܗ ܒܝܕܥܝܐ ܡܘܕܝ ܕܐܡܪ. ܝܐ، ܙܡܪܢ ܓܪܓ ܩܪܝ. ܝܐ. ܘܐܝܬ ܡܚܕ ܐܡܪܘܟ، ܐܢ ܢܦܣ ܕܐܢܫܐ ܟܠ ܙܡܪܐ ܐܝܬ ܠܗ ܐܘܪܚܐ ܓܢܗ ܐܝܬ ܠܗ. ܐܦ ܚܕܟܡܐ ܙܡܝܪ̈ܝܬܐ ܒܪܫ ܟܬܒܐ ܝܢ ܟܬܒܢܐ ܐܪܚ ܠܗ ܩܕ ܐܗܐ ܙܡܪܬܐ ܐܪܚ ܠܗ ܒܠܚܡ ܩܐ ܕܐܗܐ ܙܡܪܐ ܐܘ ܩܐ ܒܠܚܡ ܩܐ ܕܐܗܐ. ܝܐ، ܐܝܬܢ ܐܡܪܝ ܠܗ ܐܘ ܟܡܐ ܝܠܗ ܡܬܚܐ ܕܩܠܐ. ܩܠܐ ܝܠܗ ܕܚܠ ܘܕܪ ܡܢܕܝ ܠܐ ܡܨܐ ܡܢܝ، ܠܐ ܡܨܐ ܙܡܪ. ܒܚܪܬܐ ܐܝܬ ܚܕܟܡܐ ܡܢ ܕܐܢܐ ܕܝܢ ܠܐ ܡܨܝ ܟܠ مقام ܙܡܪܝ ܠܗ. ܠܐܢ ܐܘ ܢܦܝܠܐ ܚܘܬ ܣܒܒ ܠܝܬ ܠܗ ܝܕܥܬܐ، ܠܝܬ ܠܗ ܝܘܠܦܢܐ. ܡܘܣܝ ܒܠ ܐܝܬ ܠܗ ܟܟܪܐ. ܝܥܢܝ ܐܝܬ ܠܗ موهوبة ܝܠܗ، ܐܝܢܐ ܠܝܬ ܠܗ علم. ܝܘܠܦܢܐ ܡܢ ܟܟܪܐ ܝܥܒܕܝ symphony. ܝܥܢܝ ܡܘܗܒܬܐ ܠܐ ܝܠܗ ܡܠܝܢܬܐ. ܠܐ، ܡܐ ܝܠܗ ܝܘܠܦܢܐ ܒܬܪܗ. ܓܘ ܗܝܟ ܚܕ ܡܘܗܒܬܐ ܡܨܝܐ ܕܚܕ ܥܕܢܐ ܐܝܢܐ ܐܢܝ ܗܘܝܐ ܐܝܟ ܕܐܡܪܚ ܩܬܐ، ܝܗܘܝ ܦܠܛܝ ܥܕܢܐ ܐܚܪܢܐ. ܝܗܘܝ ܦܠܛܝ ܐܝܢܐ ܓܪܓ ܗܘܝ ܝܘܠܦܢܐ ܒܬܪܗ. ܝܘܠܦܢܐ ܩܕ ܝܕܥܬ ܡܘܕܝ ܕܥܒܕܐ، ܩܕ ܝܕܥܬ ܐܘ ܡܢܕܝ ܕܥܒܕܐ ܝܠܗ. ܚܕ ܥܕܢܐ ܐܝܬ ܚܕܟܡܐ، ܚܕ ܙܡܪܐ ܐܝܬܠܢ ܕܐܢܐ ܥܬܝܩܐ، ܡܘܢܝܚܐ ܝܠܗ ܓܘ ܟܢܕܐ، ܓܘܪܐ ܝܗܘܐ، ܫܩܝ، ܐܘܫܥܢܐ ܝܘܐܝܠ ܡܝܪܙܐ. ܫܡܝܥܢ ܒܝܗ. ܐܘܫܥܢܐ ܝܘܐܝܠ ܡܝܪܙܐ ܝܗܘܐ ܓܘ ܥܝܪܩ، ܐܣܛܐ ܝܠܗ ܕܒܢܝ̈ ܐܘܪܡܝ، ܡܢ ܕܐܢܐ ܕܝܢܐ ܦܝܫܐ ܓܘ ܥܝܪܩ. ܫܡܝܥܐ ܠܗ جميل بشير. جميل بشير ܝܗܘܐ، ܝܥܢܝ، ܐܝܡܢ ܕܐܡܪܚ جميل بشير موسيقي جبارة. ܫܡܝܥܐ ܠܗ ܕܐܘܐ ܩܝܡܬܝ ܝܢܐ ܟܠ ܩܘܢ̈ܐ ܕܙܡܪܝ ܗܘܘ ܠܗ ܩܡܬܐ، ܚܡܬܐ ܒܫܡܬܐ ܘܫܡܥ ܠܝ ܩܠܐ ܕܒܠܒܠ ܚܠܝܐ ܐܢܐ ܟܠܗ ܗܘ ܝܠܗ ܙܡܝܪܐ ܘجميل بشير ܝܢ ܡܚܝܐ violin ܘܐܘܦ ܥܘܕ ܡܢܗ ܪܒܐ ܓܗ̈ܐ. ܬܦܩܬܘܟ ܚܕܟܐ ܩܐ ܕܝܝ ܡܢܓܣܬܢ ܗܘܝܬܐ ܗܘܐ، ܠܐ ܝܢ ܡܘܙܪܩܐ ܟܘ ܡܢܕܝ، ܝܥܢܝ، ܩܡ ܩܪܝ ܠܝ ܢܝܢܘܣ، ܒܘܡܐ ܐܚܪܢܐ. ܐܡܝܪܗ ܐܝܬ ܚܕ ܡܝܩܪܐ ܠܐܟܐ ܐܬܝܐ ܝܠܗ، ܐܝܬܠܗܘܢ ܚܕ ܚܘܪܙܐ. ܐܚܪܢܐ ܥܕܢܐ ܥܝܩܬܐ ܝܠܗ ܘܪܒܐ ܪܒܐ ܛܥܢܢܐ ܕܡܢܬܐ ܝܘܢ ܩܕ ܡܨܐ ܠܘܟܘܢ ܒܥܕܢܐ ܥܝܩܬܐ ܕܐܬܝܬܘܢ ܠܐܟܐ، ܗܘܝܬܘܢ ܪܒܐ ܪܒܐ ܒܣܝܡܐ. ܐܚܢܢ ܐܝܬܠܢ ܗܡܫܐ ܐܝܩܪܐ ܬܦܩܬܐ ܦܪ̈ܨܘܦܐ، ܒܡܠܦܢ̈ܐ، ܒܙܡܪ̈ܐ ܕܒܢܝ̈ ܐܘܡܬܢ ܘܡܢܝ ܬܗܘܐ ܘܥܡܐ، ܘܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܟܠ ܕܝܟܬܐ ܬܗܘܐ. ܐܢܐ ܦܪܨܘܦܐܝܬ ܡܕܩܘܪܐ ܝܘܢ ܪܒܐ ܠܕܐܘܐ ܫܘܠܐ ܕܝܬܘܢ ܒܥܒܕܐ ܘܗܡܫܐ ܡܘܕܩܪܐ ܝܘܢ ܟܠ ܚܕ ܫܘܠܐ ܙܥܘܪܐ ܝܢ ܓܘܪܐ. ܫܒܘܩ ܠܝ ܚܕ ܬܪܝ ܗܡܙܡܢ̈ܐ ܗܡܙܡܢ ܒܘܬ ܕܐܢܐ ܕܩܕܡ ܥܕܢܐ ܐܡܪܝ ܠܐ ܡܣܙܓܪܢ ܡܢܗ. ܪܒܐ ܓܗ̈ܐ ܠܝܡܐ ܠܐ ܝܠܗ ܡܢܗܘܢ، ܝܥܢܝ. ܣܒܒ ܠܐ ܝܢܐ ܩܪܝܐ ܓܘ ܡܕܪܫܝܬܐ ܪܘܫܡܝܐ، ܝܥܢܝ ܠܐ ܝܢܐ ܩܢܝܐ ܝܘܠܦܢܐ ܪܘܫܡܝܐ ܐܢ ܓܘ ܠܫܢܢ. ܩܪܝܐ ܝܢܐ ܚܘܬ ܐܝܕܬ̈ܐ ܕܚܕܟܡܐ ܩܫ̈ܐ ܫܡܫ̈ܐ ܡܚ ܕܐܢܐ ܕܥܪܒܝܐ ܐܡܪܝ ܗܘܘ مدارس الملالي. ܫܩܠܝ ܗܘܘ ܚܕܬܐ ܝܢ ܡܙܡܘܪܐ ܡܕܒܫܝ ܠܗ ܓܘ ܐܝܕܗ ܘܬܘ ܩܪܝܐ ܠܗ ܝܕܥ ܡܘܕܝ ܠܡܘܕܝ ܓܘ ܠܫܢܐ، ܝܠܗ ܦܘܠܐ ܘܦܘܫܩܐ ܘܟܠ ܡܢܕܝ ܝܢܐ ܚܪܬܐ ܐܘ ܐܩܪ ܕܝܗ ܡܐܝܟܐ ܝܠܗ، ܐܗܐ ܡܐܝܟܐ ܝܠܗ ܠܐ ܝܕܥܝ ܗܘܘ. ܣܒܒ ܗܕܟ ܡܝܩܪܢ ܠܗܘܢ ܩܕ ܡܢ ܟܘ ܡܢܕܝ ܚܕ ܡܢܕܝ، ܠܚܕ ܡܢܕܝ ܡܛܝܐ ܝܢܐ. ܠܚܕ ܕܘܟܬܐ ܡܛܝܢܐ، ܐܚܟܝ ܚܕ ܡܢܕܝ، ܬܟܪܝ، ܩܕ ܓܪܓ ܝܕܥܬ ܠܗ ܡܢ ܬܚܡܘܝܬ̈ܐ ܕܝܘܟ ܡܘܕܝ ܝܢܐ. ܐܢ ܠܐ ܝܕܥܬ ܡܢ ܬܚܡܘܬܘܟ، ܝܥܢܝ محدوديات ܕܝܘܟ، ܬܡܐ ܒܥܒܪܐ ܝܬ، ܝܥܢܝ ܚܕܟܡܐ ܙܘܕܐ ܠܠܫܢܐ. ܐܝܬ ܠܝ ܒܐܡܪܐ، ܐܝܟ ܕܐܡܪܝ ܩܐ ܕܝܘܟ، ܪܒܐ ܝܘܢ ܡܕܟܘܪܐ ܐܘܐ ܫܘܠܐ ܒܥܒܕܐ ܝܬܘܢ ܘܒܣܡܐ ܓܢܘܟܘܢ ܘܒܛܠܒܐ ܝܘܢ ܩܐ ܕܝܘܟܘܢ ܡܢܬܝܬܐ. ܒܣܝܡܐ، ܒܣܝܡܐ ܪܒܐ. ܐܚܪܢܐ ܐܦ ܐܚܢܢ ܗܘܐ، ܝܥܢܝ ܡܓܪܘܒܚ ܗܘ ܡܢܕܝ ܕܡܨܚ ܐܝ ܦܣܘܥܬܐ ܙܥܘܪܬܐ ܫܩܠܚ ܠܗ، ܐܝܟ ܠܦܘܬ ܡܨܝܬܢ، ܐܝܟ ܚܕ ܘܠܝܬܐ، ܐܝܟ ܐܘܡܬܢܝ̈ܐ، ܐܝܟ ܗܕܡ̈ܐ ܓܘ ܐܘܡܬܐ ܐܬܘܪܝܬܐ. ܘܡܢܕܪܫ ܒܛܥܢܢ ܡܢܬܐ ܡܢ ܪܒܝ ܢܝܢܘܣ ܢܝܪܪܝ ܕܡܬܘܓܒܪܗ ܠܐܝܐ ܬܦܩܬܐ، ܘܡܢܕܪܫ ܒܛܥܢܘܟ ܡܢܬܐ ܡܢ ܒܝܬ ܫܘܬܐܣܐ ܕܚܘܝܕܐ ܬܒܝܠܝܐ ܒܝܬ ܓܠܚܐ ܕܫܘܬܐܣܐ ܬܒܝܠܝܐ ܐܬܘܪܝܐ ܕܝܗܒܠܗ ܐܗܐ ܕܘܟܬܐ ܩܐܠܢ ܩܕ ܐܬܚ ܘܕܥܒܕܚ ܠܐܗܐ ܬܦܩܬܐ. ܡܢܕܪܫ ܡܪܘܢ ܒܣܝܡܐ ܪܒܐ ܪܒܐ. ܠܐ ܕܩܪܐ ܥܙܝܙܝ، ܠܐ ܕܩܪܐ.